ວັດດີເຈົ້າ, ວັນນີ້ເຮົາມາປະກັບການພະຍາກອນອາກາດບໍລິເວນພາກເໜືອປະຈຳວັນອາທິດທີ 4 ພຶດສະພາຄົມ 2568 ເຈົ້າ. ກ່ອນອື່ນນະເຈົ້າ, ເຮົາກໍມາດູສະພາບອາກາດທີ່ຜ່ານມາກັນກ່ອນເຈົ້າ. ຕາວານນີ້ພາກເໜືອຂອງເຮົາກໍມີອາກາດຮ້ອນໃນຕອນກາງວັນ, ໂດຍທີ່ມີລາຍງານອຸນຫະພູມສູງສຸດວັດໄດ້ 37 ອົງສາເຊລຊຽສ ທີ່ອຳເພີແມ່ສະລຽງ ຈັງຫວັດແມ່ຮ່ອງສອນເຈົ້າ. ແລະ ບໍລິເວນພາກເໜືອຂອງເຮົາເຈົ້າ ກໍມີຝົນຕົກເລັກນ້ອຍເຖິງປານກາງໃນຫຼາຍພື້ນທີ່ ແລະ ມີຝົນຕົກໜັກເຖິງໜັກມາກໃນບາງແຫ່ງເຈົ້າ, ໂດຍທີ່ມີລາຍງານປະລິມານຝົນສູງສຸດຕາວານນີ້ວັດໄດ້ 166.5 ມິນລີແມັດ ທີ່ສູນວິໄຈຂ້າວພິສະນຸໂລກ ອຳເພີວັງທອງ ຈັງຫວັດພິສະນຸໂລກເຈົ້າ. ແລະ ສູນອຸຕຸນິຍົມວິທະຍາພາກເໜືອກໍໄດ້ຮັບລາຍງານຜົນກະທົບຈາກຝົນຕົກໜັກ ແລະ ລົມກະໂຊກແຮງໃນພື້ນທີ່ຈັງຫວັດແມ່ຮ່ອງສອນເຈົ້າ. ບໍລິເວນຕຳບົນປາງໝູ ອຳເພີເມືອງແມ່ຮ່ອງສອນ ກໍໄດ້ເກີດພາຍຸຝົນຟ້າຄະນອງ, ລົມກະໂຊກແຮງ, ສົ່ງຜົນໃຫ້ເກີດນ້ຳປ່າໄຫຼຫຼາກເຂົ້າຖ້ວມບ້ານເຮືອນປະຊາຊົນ ແລະ ໄດ້ຮັບຄວາມເສຍຫາຍໃນຫຼາຍຄົວເຮືອນເຈົ້າ. ແລະ ອຳເພີເມືອງ ຈັງຫວັດຊຽງໃໝ່ ຕາວານນີ້ 16 ນາລິກາເຈົ້າ ກໍໄດ້ເກີດຝົນຟ້າຄະນອງ ແລະ ລົມກະໂຊກແຮງ, ກໍສົ່ງຜົນໃຫ້ມີກິ່ງໄມ້ຂະໜາດໃຫຍ່ຫັກໂຄ່ນໃສ່ລົດທີ່ສັນຈອນບໍລິເວນຄູເມືອງດ້ານນອກ ໃກ້ປະຕູສວນດອກ ຈົນໄດ້ຮັບຄວາມເສຍຫາຍເຈົ້າ. ແລະ ລັກສະນະອາກາດທົ່ວໄປຂອງວັນນີ້ເຈົ້າ, ພາກເໜືອຂອງເຮົາກໍຍັງຄົງມີຝົນຟ້າຄະນອງກັບມີລົມກະໂຊກແຮງໃນບາງແຫ່ງ, ເນື່ອງຈາກມີອາກາດຮ້ອນໃນຕອນກາງວັນ. ທັງນີ້ກໍຈະມີລົມໃຕ້ ແລະ ລົມຕາເວັນອອກສຽງໃຕ້ ພັດນຳຄວາມຊື້ນເຂົ້າມາປົກຄຸມປະເທດໄທຕອນບົນ, ໃນຂະນະທີ່ປະເທດໄທຕອນບົນເຈົ້າກໍມີອາກາດຮ້ອນຢູ່ແລ້ວ, ກໍຂໍໃຫ້ພໍ່ແມ່ພີ່ນ້ອງເຈົ້າລະມັດລະວັງອັນຕະລາຍຈາກຝົນຟ້າຄະນອງ ແລະ ລົມກະໂຊກແຮງທີ່ອາດຈະເກີດຂຶ້ນໄວ້ໂຕຍເຈົ້າ. ຕໍ່ໄປເຮົາມາດູລັກສະນະອາກາດແຖມ 24 ຊົ່ວໂມງຕັ້ງໜ້າເຈົ້າ. ພາກເໜືອຕອນບົນ ອາກາດຮ້ອນ ແລະ ຈະມີຝົນຟ້າຄະນອງຮ້ອຍລະ 20 ຂອງພື້ນທີ່ ກັບມີລົມກະໂຊກແຮງໃນບາງແຫ່ງ, ສ່ວນມາກຈະເປັນບໍລິເວນຈັງຫວັດແມ່ຮ່ອງສອນ, ຈຽງໃໝ່ ແລະ ນ່ານເຈົ້າ. ອຸນຫະພູມຕ່ຳສຸດຄາດການຢູ່ທີ່ 23 ເຖິງ 25 ອົງສາເຊລຊຽສ, ອຸນຫະພູມສູງສຸດ 34 ເຖິງ 37 ອົງສາເຊລຊຽສ. ລົມເປັນລົມຕາເວັນຕົກສຽງໃຕ້ ຄວາມເລັວ 5 ເຖິງ 15 ກິໂລແມັດຕໍ່ຊົ່ວໂມງເຈົ້າ. ແລະ ພາກເໜືອຕອນລ່າງເຈົ້າ, ອາກາດຮ້ອນ ແລະ ມີຝົນຟ້າຄະນອງຮ້ອຍລະ 20 ຂອງພື້ນທີ່ເຊັ່ນກັນ ແລະ ມີລົມກະໂຊກແຮງໃນບາງແຫ່ງເຈົ້າ, ສ່ວນມາກຈະເປັນບໍລິເວນຈັງຫວັດຕາກ, ກຳແພງເພັດ, ອຸດຕະລະດິດ, ພິສະນຸໂລກ ແລະ ເພັດຊະບູນເຈົ້າ. ຄາດການອຸນຫະພູມຕ່ຳສຸດຢູ່ທີ່ 25 ເຖິງ 27 ອົງສາເຊລຊຽສ, ອຸນຫະພູມສູງສຸດ 35 ເຖິງ 38 ອົງສາເຊລຊຽສ. ລົມເປັນລົມໃຕ້ ຄວາມເລັວ 5 ເຖິງ 15 ກິໂລແມັດຕໍ່ຊົ່ວໂມງເຈົ້າ. ແລະ ສຸດທ້າຍນີ້ເຈົ້າ, ພາກເໜືອຂອງເຮົາກໍຍັງຄົງມີຝົນຟ້າຄະນອງ ແລະ ມີລົມກະໂຊກແຮງໃນບາງແຫ່ງ, ໂດຍທີ່ຍັງຄົງມີອາກາດຮ້ອນໃນຕອນກາງວັນ. ກໍຂໍໃຫ້ພໍ່ແມ່ພີ່ນ້ອງເຈົ້າ ລະມັດລະວັງອັນຕະລາຍຈາກຝົນຟ້າຄະນອງ ແລະ ລົມກະໂຊກແຮງທີ່ອາດຈະເກີດຂຶ້ນໄວ້ໃນບາງພື້ນທີ່ໂຕຍ, ລວມທັງດູແລຮັກສາສຸຂະພາບເນື່ອງຈາກສະພາບອາກາດທີ່ປ່ຽນແປງເຈົ້າ. ແລະ ຖ້າຫາກມີຂໍ້ສົງໄສກ່ຽວກັບສະພາບອາກາດ, ສາມາດສອບຖາມໄດ້ກັບທາງສູນອຸຕຸນິຍົມວິທະຍາພາກເໜືອໄດ້ທີ່ເບີໂທລະສັບ 053-277-919 ຫຼື ສາມາດຕິດຕາມຂ່າວສານຜ່ານທາງເວັບໄຊ, ເຟສບຸກ ແລະ ຕິກຕັອກ ຂອງສູນອຸຕຸນິຍົມວິທະຍາທີ່ຂຶ້ນໄດ້ຕາມໜ້າຈໍນີ້ເລີຍເຈົ້າ. ແລະ ສຳລັບວັນນີ້ກໍຂໍລາໄປກ່ອນເຈົ້າ. ສະຫວັດດີເຈົ້າ. ກົມອຸຕຸນິຍົມວິທະຍາໄດ້ພັດທະນາ ແລະ ເພີ່ມປະສິດທິພາບການປະຕິບັດງານ ເພື່ອໃຫ້ບໍລິການໃນຮູບແບບດິຈິທັລ, ເພີ່ມຂີດຄວາມສາມາດໃນການຕວດ, ເຝົ້າລະວັງ, ພະຍາກອນອາກາດ, ແຈ້ງເຕືອນໄພທຳມະຊາດລ່ວງໜ້າໄດ້ຢ່າງແມ່ນຍຳ. ອຸຕຸນິຍົມວິທະຍາຍຸກໃໝ່ ແຈ້ງຂ່າວສັບໄວ ໃສ່ໃຈປວງຊົນ.